መጽሐፈ ነገሥት ሣልስ ምዕራፍ 21። ወአስተጋብአ ወልደ አዴር ንጉሠ ሶርያ ኵሎ ኃይሎ ወዐርገ ወዐገታ ለሰማርያ ወነበረ እንዘ የዐቅቦሙ። ወሀለዉ ምስሌሁ 32 ነገሥት ወኵሉ አፍራሲሆሙ ወሰረገላቲሆሙ። ወዐርጉ ወዐገትዋ ለሰማርያ ወተቃተልዋ። ወለአከ ሐዋርያተ ኀበ አክዓብ ንጉሠ እስራኤል እንዘ ይብል ከመዝአ ይቤአ ወልደ አዴርአ ወርቅከኒአ ወብሩርከኒአ ዚአየ ውእቱአ ወአንስቲያከኒአ ወውሉድከኒአ ዚአየ እሙንቱአ። ወአውሥአ አክዓብ ንጉሥ ወይቤሎ በከመ ትቤ እግዚእየ ንጉሥ አነኒ ዚአከ ወኵሉ ዘዚአየ ዚአከ ውእቱ። ወደገመ ልኢከ ኀቤሁ። ወመጽኡ ሐዋርያቲሁ ወይቤልዎ ለአክዓብ ከመዝ ይቤ ወልደ አዴር ናሁአ ለአኩአ ኀቤከአ እንዘ እብልአ አነአ ፈኑአ ሊተአ ወርቀከአ ወብሩረከአ ወአንስቲያከአ ወደቂቀከኒአ ወእመ አኮአ ጌሠመአ ዘጊዜአ እፌኑአ ደቅየአ ኀቤከአ ወይፈትኑአ ቤተከአ ወቤተ ደቅከአ ወኵሎአ ዘአፍተዎሙአ ወዘአደሞሙአ ለዓይኖሙአ ወኵሎአ ዘገሰሱአ በእደዊሆሙአ ይነሥኡአ። ወጸውዖሙ ንጉሠ እስራኤል ለኵሎሙ ረበናተ ምድር ወይቤሎሙ ርእዩኬ ከመ እኪተ የኀሥሥ ለነ ዝንቱ ለአከ ኀቤየ በእንተ አንስቲያየ ወበእንተ ደቂቅየ ወበእንተ አዋልድየ ወወርቅየሰ ወብሩርየ ኢከላእክዎ። ወይቤልዎ ረበናት ወኵሉ ሕዝብ እንቢከ ወኢትበሎ ኦሆ። ወይቤሎሙ ለሐዋርያቲሁ ለወልደ አዴር በልዎ ለእግዚእክሙ ኵሎ ዘለአከአ ቀዲሙአ ኀበ ገብርከአ እገብርአ ወዘንተሰአ ነገረአ ኢይከልአ ገቢረአ። ወሖሩ እሙንቱ ሐዋርያት ወነገርዎ ዘንተ ቃለ። ወለአከ ካዕበ ወልደ አዴር ኀቤሁ እንዘ ይብል ከመዝ ለይረስዩኒ አማልክትየ ወከመዝ ለይቅትሉኒ ለእመ ኢኬድዎ ለምድርከ ሶርያ ወኵሎሙ ሕዝብየ ወሠራዊትየ ወእመ ኢረሰይዎ ማኅደረ ቈናጽል። ወአውሥአ ንጉሠ እስራኤል ወይቤ ይኩን ወኢይትመካሕ ዘስናም ከመ ርቱዕ። ወእምዝ ሶበ ሰምዐ ዘንተ ቃለ እንዘ ሀለወ ውስተ ደብተራሁ ይሰቲ ምስለ ኵሉ ነገሥት እለ ምስሌሁ ወይቤሎሙ ለደቁ ሑሩ ወሕጽሩ ሐጹረ ውስተ ሀገር። ወመጽአ አሐዱ ነቢይ ኀበ አክዓብ ንጉሠ እስራኤል ወይቤሎ ከመዝ ይቤ እግዚአብሔር ርኢከኑ ዘንተ ኵሎ አሕዛበ ብዙኃነ ናሁ አነ አገብኦሙ ዮም ውስተ እዴከ ወተአምር እንከ ከመ አነ ውእቱ እግዚአብሔር። ወይቤ አክዓብ በምንት አአምር? ወይቤሎ ከመዝ ይቤ እግዚአብሔር በደቆሙ ለመላእክተ ምድያም። ወይቤሎ አክዓብ መኑ ይቀድም ስሒጠ ወመኑ ያስተእኅዝ ቀትለ? ወይቤሎ ነቢይ አንተ። ወኈለቆሙ አክዓብ ለደቀ መላእክተ ምድያም ወኮኑ 2000። ወእምዝ ኈለቆ ኵሎ አሕዛቢሁ ወኵሎ ሠራዊቶ ወኮነ ኍልቆሙ 7000። ወወፅኡ ጊዜ ቀትር ወሀለወ ወልደ አዴር ውስተ ደብተራ ሰቃት ይሰቲ ወስኩር ውእቱ። ወሀለዉ ምስሌሁ 32 መላእክተ ምድያም ወቀደሙ ወነገርዎ ለወልደ አዴር ንጉሠ ሶርያ ወይቤልዎ ናሁ መጽኡ ዕደው እምነ ሰማርያ። ወይቤልዎ ዳኅነ ተናገሮሙ በሰላም ከመ ሕያዋኒሆሙ የአኅዝዎሙ ዘይወፅእ ኢይትዐወቅ እምሀገር። ወይቤ ለእመ ለሰላም ይመጽኡ አኀዝዎሙ ሕያዋኒሆሙ ወለእመ ለተቃትሎ ይመጽኡ ተቃተልዎሙ። ወእሙንቱ ደቀ መላእክተ ምድያም ኀለፉ ወወፅኡ እምሀገር ወሠራዊትሰ ድኅሬሆሙ ወቀተሉ ኵሎሙ ወደገሙ ቀቲለ ኵሎሙ። ወእምዝ ጐዩ ሶርያ ወዴገንዎሙ እስራኤል። ወአምሠጠ ወልደ አዴር በፈረስ ረዋጺ ወወፅአ ንጉሠ እስራኤል ወነሥአ ኵሎ አፍራሲሆሙ ወሰረገላቲሆሙ ወቀተሎሙ ዐቢየ ቀትለ ለሶርያ። ወመጽአ አሐዱ ነቢይ ኀበ ንጉሠ እስራኤል ወይቤሎ አጽንዕ ርእሰከ ወአእምር ዘከመ ትገብር እስመ በዓመት ዘይመጽእ የዐርግ ላዕሌከ ወልደ አዴር ንጉሠ ሶርያ። ወይቤልዎ ደቁ ለንጉሠ ሶርያ አምላከ አድባር ውእቱ አምላከ እስራኤል ወአኮ አምላከ ቈላት። ወበበይነ ዝንቱ ሞኡነ ወእመሰ አፍጠነ ጸቢኦቶሙ ንመውኦሙ። ወዘንተ ነገረ ዘንብለከ ግበር። ፈንዎሙ ለእሉ ነገሥት ይእትዉ አብያቲሆሙ ወሢም ህየንቴሆሙ መላእክተ ሠራዊት ወናምጽእ ለከ ካልአነ ሠራዊተ ህየንቴሆሙ። ወሢም ህየንቴሆሙ ካልአነ ህየንቴሆሙ ሠራዊተ ተክሎሙ ለእለ ሞቱ ሠራዊትከ ወአፍራሰኒ ህየንተ አፍራሲከ ወሰረገላተኒ ህየንተ ሰረገላቲከ ወንጸብኦሙ ፍጡነ ወንመውኦሙ። ወሰምዖሙ ወገብረ ከማሁ። ወእምዝ ኆለቆሙ በዓመቱ ወልደ አዴር ለኵሎሙ ሶርያ ወዐርገ ውስተ አፌቃ ከመ ይትቃተሎሙ ለእስራኤል። ወደቂቀ እስራኤልኒ ተንሥኡ ወተቀበልዎሙ ወተዐየኑ እስራኤል በአንጻሮሙ ወኮኑ በኀቤሆሙ ከመ ክልኤ መራዕየ አጣሊ። ወሶርያሰ መልእዋ ለምድር። ወመጽአ ብእሴ እግዚአብሔር ወይቤሎ ለንጉሠ እስራኤል ከመዝ ይቤ እግዚአብሔር እፎ ይቤሉ ሶርያ አምላከ አድባር ውእቱ እግዚአብሔር አምላከ እስራኤል ወኢኮነ አምላከ ቈላት። ወአገብኦ ለዝንቱ ኃይሎሙ ዐቢይ ውስተ እዴከ ወተአምር ከመ አነ ውእቱ እግዚአብሔር። ወተዐየኑ እሉ ቅድመ እሎንቱ ሰቡዐ መዋዕለ ወአመ ሳብዕት ዕለት ተአኀዙ ይትቃተሉ ወቀተሉ እስራኤል እምነ ሶርያ 10,000 አጋረ በአሐቲ ዕለት። ወጐዩ እለ ተርፉ ውስተ ሀገረ አፌቃ ወበህየ ወድቀ አረፍት ላዕለ 2,700 ብእሲ እለ ተርፉ ውስተ ሀገረ አፌቃ። ወአምሠጠ ወልደ አዴር በፈረስ ረዋጺ ውስተ ሀገር ወቦአ ውስተ ውሳጤ ጽርሑ ወይቤሎሙ ለደቁ አአምር ከመ ነገሥተ እስራኤል ነገሥት መሐርያን እሙንቱ ወንልበስ ሠቀ ወንቅንት ውስተ ሐቌነ ወንትቀጸል አሕባለ ዲበ አርእስቲነ ወንሑር ኀበ ንጉሠ እስራኤል ወዮጊ ያሐይወነ ነፍሰነ። ወቀነቱ ሠቀ ውስተ ሐቌሆሙ ወተቀጸሉ አሕባለ ውስተ ርእሶሙ ወቦኡ ኀበ ንጉሠ እስራኤል። ወይቤልዎ ለንጉሠ እስራኤል ይቤለከ ገብርከ ወልደ አዴር አሕይወነ ነፍሰነ። ወአውሥአ ንጉሠ እስራኤል ወይቤ ዓዲ ሕያውኑ ውእቱ እኁየ። ወአስተቃሰሙ እሙንቱ ዕደው ቃሎሙ ሶበ ተናገሮሙ ሠናየ። ወእምዝ ይቤልዎ መጽአ እኁከ ወልደ አዴር። ወይቤሎሙ ባኡ ወአምጽእዎ። ወወፅአ ወልደ አዴር ወሖረ ኀቤሁ ወነሥኦ ወአጽዐኖ ኀቤሁ ላዕለ ሰረገላሁ። ወይቤሎ አገብእ ለከ አህጉረ እለ ነሥአ አቡየ እምአቡከ ወትገብር ለከ ምኅላፈ እንተ ደማስቆ በከመ ገብረ አቡየ እንተ ሰማርያ። አነኒ ተማሒልየ ምስሌከ እፌንወከ። ወእምዝ ተማሐሉ ወፈነዎ። ወመጽአ አሐዱ ብእሲ እምደቂቆሙ ለነቢያት ወይቤሎ ለካልኡ ቅትለኒ በቃለ እግዚአብሔር። ወአበዮ ውእቱ ብእሲ ቀቲሎቶ ወይቤሎ እስመ አበይከ ሰሚዐ ቃለ እግዚአብሔር ሶበ ሖርከ እምኀቤየ ይቀትለከ አንበሳ። ወሶበ ሖረ እምኔሁ ረከቦ አንበሳ ወቀተሎ። ወእምዝ ረከበ ካልአ ብእሴ ወይቤሎ ቅትለኒ በቃለ እግዚአብሔር ወቀተሎ ውእቱ ብእሲ። ወእምድኅረ ቀተሎ ቀጥቀጦ። ወሖረ አሐዱ ነቢይ ኀበ ንጉሠ እስራኤል ወቆመ ውስተ ፍኖት ወአሰረ ተቤሳ ውስተ አዕይንቲሁ። ወእንዘ የኀልፍ ጸርሐ ኀበ ንጉሥ ኀቤሁ ወይቤሎ ወፅአ ትመውት ነፍስከ ህየንተ ነፍሱ ወእመ አኮ መክሊተ ብሩር ትደሉ ሊተ ወእምዝ እስከ እትመየጥ ለፌ ወከሐክ ኃጣእክዎ። ወይቤሎ ንጉሠ እስራኤል ለሊከ ቀተልኮ ናሁ ትትዐወቅ ከመ ፈያት አንተ። ወበጊዜሃ አሰሰለ ተቤሳ እምዲበ አዕይንቲሁ አእመሮ ንጉሥ ከመ እምነቢያት ውእቱ። ወይቤሎ ውእቱ ነቢይ ከመዝ ይቤ እግዚአብሔር እስመ አውፃእከ ብእሴ ነፍስከ ትኩን ህየንተ ነፍሱ ወሕዝብከኒ ህየንተ ሕዝቡ። ወሖረ ንጉሠ እስራኤል እንዘ የሐዝን ወይቴክዝ ወመጽአ ውስተ ሰማርያ።